ܝܥܢܝ ܐܥܕܘ ܥܠ ܒܪܥܐ ܒܪܘܝܐ ܐܢ ܫܐ ܐܠܗ ܡܢܛܝܢܐ عدد ܪܒ ܡܘܚܐ. ܦܐܢܘ ܐܥܡܘܟ ܢܘ ܐܝܚܕܘܝܘܬܐ ܕܥܕܬܐ ܕܣܘܪܝܐ لازم ܬܘܝܘ، ܒܣ ܟܘܒܥܠܐ ܫܘܓܠܐ ܡܝܩܪ، ܘܒܬܪ ܟܘܒܥܠܐ ܨܠܘܬܐ ܘܐܠܡܝ. لازم ܨܠܝܢܐ ܠܓܢ ܐܠܗܐ ܡܚܩܩ ܐܘ ܡܢܕܝ ܕܟܘܒܥܝܢܐ ܠܗ. ܐܒܘܢܐ ܚܘܪܝ ܫܒܘ، ܐܢܘ ܟܘܡܢܘ ܐܘ ܡܢܕܝ ܕܟܬܝܒ ܒܫܡܐ ܕܩܕܝܫ̈ܐ ܒܫܡܝ ܝܘ. ܠܝܬ ܝܘ ܠܡܪܝ ܝܥܩܘܒ ܬܪܘܗܝ. ܐܝܢܐ ܩܕ ܟܘܩܘܪܝܢܐ ܒܥܘܬܐ ܕܡܪܝ ܐܦܪܝܡ، ܡܥܬܐ ܕܡܪܝ ܐܦܪܝܡ. ܒܥܘܬܐ ܕܡܪܝ ܝܥܩܘܒ، ܡܥܬܐ ܒܥܘܬܐ ܕܡܪܝ ܐܦܪܝܡ. غير ܡܢ ܕܐܘܢܝ ܠܢܐ ܒܥܘܬܐ، ܟܘܡܢܘ ܗܢܝ ܟܠܗ ܦܝܫܐ ܟܬܢܐ، لأن ܐܘ ܫܘܓܠܐ ܕܡܪܝ ܝܥܩܘܒ ܕܪܘܗܝ ܐܘ ܛܘܟܣܐ ܗܘܐ. ܠܝܬ ܗܘܐ إنه ܡܚܬ ܡܢܕܝ ܚܕܬܐ. ܗܝ ܡܕܠܗ ܡܪܟܐ، ܡܕܠܗ ܡܪܟܐ، ܡܕܠܗ ܡܪܟܐ، ܘܡܚܬ ܠܗ ܟܠ ܡܢܕܝ. ܘܒܠܟܐ ܢܩܘܬܐ ܡܚܬ ܡܢܕܝ ܐܘܢܣܬܐ. ܒܠܟܐ، ܒܣ ܠܐ ܟܘܡܪ ܥܠ ܪܘܚܝ ܡܚܬ ܠܗ. ܦܐܢܘ ܡܬܡܢܝܢܘ إنه ܟܠܝܢܐ ܠܕܥܝܢܐ، ܡܪܝ ܝܥܩܘܒ ܕܪܘܗܝ ܟܘܒܥ ܗܘܐ ܕܡܛܟܣ ܙܕ ܡܢܕܝ ܡܚܬ ܡܢܕܝ ܐܘܢܝ ܒܫܡܝ. ܬܘܕܝ ܣܝܕܢܐ ܓܠܒܐ. ܩܢܫܝܢ ܘܥܢܕܒܐ ܡܢ ܗܘܐ ܕܡܫܝܠܗ؟ يوحنا. يوحنون. ܝܘܚܢܘܢ ܐܝܟܘ ܝܘ؟ ܐܢܘ ܩܪܝܠܝ ܟܠܗ ܗܪܟܝ ܘܓܒܝ. ܩܢܫܪܝܢ ܩܝܢܘ ܕܢܫܪܐ ܝܘ، ܗܬܝ ܝܕܥܬܘ. ܒܣ ܥܢܕܒܐ، ܐܘ ܡܢܕܝ ܕܩܪܝܠܝ ܒܕܘܟܘܬܐ إنه عين الذئب. ܡܢ ܝܘ عين الذئب؟ ܥܝܢܐ ܕܘ ܕܝܒܘ. ܕܟܬܘܐ ܕܝܒܐ ܛܡܐ ܠܘ ܟܘܕܥܢܘ. ܩܝܡܐ حتى ܕܝܒܘ ܠܘ ܟܘܕܥܢܘ. ܒܣ ܒܠܟܐ ܝܘܡܐ ܡܢܕܝ ܕܢܘܦܩܝ. ܒܣ ܐܚܢܢ ܟܘܕܥܝܢܐ ܟܐܫܡܐ ܥܢܕܒܐ، ܝܥܢܝ ܥܝܢܐ ܕܘ ܕܝܒܘ. ܬܘܕܝ. سيدنا، ܕܘ ܕܝܒܘ معناتها ܕܝܒܘ. ܥܢܕܒܐ. ܕܝܒܘ، ܕܝܒܘ، ܕܝܒܘ. ܕܝܒܘ. ܕܝܒܘ قلنا. هلا قلت له، قال ܕܝܒܘ، ܕܝܒܘ. ܬܘܕܝ ܣܝܕܢܐ. ܐܘܢܐ ܟܬܠܝ ܫܘܐܠܐ ܚܪܘ، ܛܪܝܠܝ ܠܝ ܚܪܝܬܘ، ܒܨܪ ܟܐ ܣܟܪܝܢܐ ܘܠܘ ܡܘܕܥܢܘ. ܣܝܕܢܐ، ܒܘ ܡܡܠܬܟܘ ܡܪܟܘ، ܝܥܢܝ ܗܢܝ ܐܕܝ 1300 ܫܢ̈ܐ، ܘܚܘܕ ܢܛܪܝܢܐ ܠܚܕ ܐܚܪܢܐ ܚܘܕ ܡܪܝ ܝܥܩܘܒ ܕܪܘܗܝ. ܝܥܢܝ، ܟܘܒܥܢܐ ܕܡܫܝܠܢ ܐܝܕܐ ܕܘܬܐ ܢܘܫ̈ܐ ܗܘܟܐ ܢܛܪܝܢܐ ܐܘ ܡܪܝ ܝܥܩܘܒ ܥܒܕܐ ܕܗܘܐ ܒܚܝܐ، ܡܢ ܟܣܡ ܗܘܐ ܥܒܕܐ ܒܘ ܙܒܢܢܐ ܕܟܦܝܫܝܢܐ ܥܒܕܐ، ܝܥܢܝ، ܒܥܕܬܐ ܐܘ، ܝܥܢܝ، ܡܢ ܟܣܡ ܗܘܐ ܐܝܕܐ ܕܗܘܐ ܒܚܝܐ ܒܘ ܘܩܬܢܐ. ܟܪܝܐ ܣܝܕܢܐ. ܓܠܒܐ ܫܘܐܠܐ مهم. ܘܐܝܢܐ ܩܕ ܟܘܬܝ ܗܘܟܐ ܫܘܐܠܐ ܡܝ ܝܘܣܦ، ܐܘ ܪܫܐ ܕܝ ܥܠܝܡܘܬܐ، معناته ܐܝܕܐ فاهم ܐܘ ܡܢܕܝ ܕܟܘܒܥܠܐ ܕܐܡܪ. ܚܘܪ ܝܘܣܦ ܕܐܡܪ ܡܢܘܟ. ܗܘ ܕܟܬܝܘ ܛܘ، ܐܝܡܐ ܬܘܝ ܟܬܘܝ ܛܘ. ܘܐܝܟܐ ܬܘܝ ܟܕܘܒܝ ܛܘܬܐ. ܘܗܘ ܕܠܝܬܝܘ ܛܘ عكس ܝܘ. ܡܪܝ ܝܥܩܘܒ ܛܘ ܗܘܐ. ܒܘ ܗܘܢܝܕܗ، ܒܚܝܪܬܝܕܗ، ܒܚܘܒܝܕܗ، ܒܪܘܚܝܕܗ، ܒܥܒܕܝܕܗ، ܒܘ ܡܢܕܝ ܕܣܡܠܗ ܟܠܗ ܛܘ ܗܘܐ. ܬܘܝ ܗܘܐ ܥܒܕܐ، ܣܘܝܡ ܗܘܐ ܡܢܕܝ ܙܕ. لأن ܥܒܕܐ ܐܡܟܢܘܬܐ ܙܕܢܐ. ܒܣ ܐܝܢܐ ܩܠܝܐ ܡܢܕܝ ܕܟܬܘܐ ܠܗ قادر ܕܣܘܝܡ ܡܢܕܝ ܕقادر. ܦܡܪܝ ܝܥܩܘܒ ܛܘ ܗܘܐ، ܘܐܝ ܛܘܬܐ دايم ܟܬܝܘ ܡܝ ܚܕ ܛܘ. ܐܘܢ ܣܢܐ ܚܘܣܝܢܐ ܘܚܣܝܘ ܟܘܡܢܘ، ܐܝ ܪܘܚܐ ܕܘ إنسان، ܐܘ فكر ܕܘ إنسان ܟܥܘܫ ܒܐܣܪܐ ܕܟܘܛܘܪܐ. ܟܘܡܢܘ ܡܪܝ ܝܥܩܘܒ ܕܪܘܗܝ، ܛܪܝܠܗ ܠܢ ܡܝܕܘܢ̈ܐ ܓܠܒܐ ܪܒܐ، ܘܡܚܘܝܠܗ ܠܢ ܐܣܪܬܘ ܚܘܕ ܐܝ ܕܪܒܐ ܐܘ ܡܝܕܝܕܐ ܕܘܪ̈ܐ ܘܐܫܬܐ ܦܐܬ، ܘܐܚܢܢ ܟܡܠܟܝܢܐ ܥܠ ܐܘ ܡܝܕܘ، ܡܚܘܝܠܗ ܐܘ ܡܝܕܐ ܛܘܒܐ ܟܦܘܫ، ܐܘ ܡܝܕܐ ܛܘܒܐ ܠܐ ܟܡܝܒܝܐ، ܐܘ ܡܝܕܐ ܛܘܒܐ دايماً ܐܚܝܕܐ ܝܪܝܟܐ ܝܢܐ. ܘܐܘ ܡܝܕܐ ܕܠܝܬܝܘ ܛܘܒܐ، ܡܩܐ ܐܘ إنسان ܕܡܓܗܕ ܠܫܢܐ ܓܕ ܬܘܝܐ ܡܘ ܡܝܕܘ. ܓܠܒܐ ܡܠܟ̈ܐ ܐܬܝ ܒܘ ܥܠܡܢܘ. ܟܠܗ ܐܙܢ. ܟܠ ܚܕ ܡܕܠܗ ܐܘ سيفه، ܟܠ ܚܕ ܡܕܠܗ محارب ܠܗ، ܟܠܗ ܬܝܡܝ. ܒܣ ܡܢ ܩܝܙܠܗ؟ ܡܫܝܚܐ ܩܝܙܠܗ، ܘܟܠܘܫܘܢ ܡܠܟ ܠܗ ܒܘ ܕܪܒܐ ܕܡܫܝܚܐ ܦܫܠܗ ܐܘ ܐܬܪܝܕܗ. ܡܘܚܐ ܐܚܢܢ ܟܡܫܒܪܝܢܐ ܕܟܬܠܢ ܩܕܝܫܐ ܡܪܝ ܝܥܩܘܒ ܕܪܘܗܝ، ܕܟܬܝܘ ܐܘ ܬܘܓܐ ܕܘ مكتب ܙܒܢܐ، ܕܝ ܥܕܬܝܕܢ، ܕܝ ܐܘܡܬܝܕܢ ܣܘܪܝܝܬܐ. ܣܘܪܝܝܬܐ، ܓܡܕܘܡܐ ܥܠ ܐܡܝܕܘܢܢܝ ܘܓܡܚܦܕܐ ܐܡܝܕܘܢܢܝ، ܘܐܘ ܠܘܡܕܢܐ ܘܬܘܪܓܡܢܐ ܡܚܘܐ ܠܗ ܢܐ ܩܗܪܬܐ ܕܐܚܢܐ ܐܡܘܪ̈ܐ ܕܝ ܘܪܬܐ ܕܝ ܚܙܢܬܐ ܝܢܐ، ܘܐܚܢܐ ܐܢܐ ܒܢܝ̈ ܕܝ ܚܙܢܬܐ ܝܢܐ ܘܓܡܕܘܡܝܢܐ.